ܫܠܡܐ ܥܠܘܟܘܢ ܝܠܘܦ̈ܐ ܕܣܕܪܐ ܪܒܝܥܝܐ، ܐܢܐ ܪܒܝܬܐ ܫܡܝܪܢ ܡܠܦܢܝܬܐ ܕܡܢܝܘܬܐ. ܡܛܐ ܠܢ ܠܦܣܘܩܐ ܐܚܪܝܐ، ܦܣܘܩܐ ܕ12، ܡܫܘܚܬܐ ܘܡܚܪܘܬܐ. ܕܪܫܐ ܩܕܡܝܐ ܐܝܬܠܝ ܝܘܪܟܐ. ܝܘܪܟܐ ܡܐ ܝܠܗ؟ ܝܘܪܟܐ ܕܡܢܕܝ، ܝܥܢܝ ܝܘܪܟܐ ܟܡܐ ܝܠܗ ܡܢܕܝ ܝܪܝܟܐ، ܟܡܐ ܝܠܗ ܟܪܝܐ، ܐܘܐ ܐܡܪܚ ܠܗ ܝܘܪܟܐ. ܝܘܪܟܐ ܡܫܘܚܬܐ ܕܝܗ ܥܒܕܚ ܠܗ ܒܣܢܬܝܡܬܪ̈ܐ ܘܒܟܝܠܘܡܬܪ̈ܐ ܘܡܬܪ̈ܐ. ܣܢܬܝܡܬܪܐ، 1 ܣܢܬܝܡܬܪܐ ܟܡܐ ܝܠܗ؟ ܡܐܟ ܝܘܪܟܐ ܕܐܝܐ ܨܒܘܬܢ ܝܠܗ 1 ܣܢܬܝܡܬܪܐ. 1 ܡܬܪܐ ܝܠܗ ܐܢ ܦܬܚܚ ܠܗ ܬܪܬܢ ܐܝܕܬܢ، ܐܘܐ ܐܡܪܚ ܠܗ 1 ܡܬܪܐ. ܟܝܠܘܡܬܪܐ ܝܠܗ ܪܒܐ ܝܪܝܟܐ، ܐܝ ܡܦܠܚܚ ܠܗ ܬܐ ܐܘܪ̈ܚܬܐ. ܐܚܢܝ ܐܝܬܠܢ 1 ܡܬܪܐ ܟܡܐ ܣܢܬܝܡܬܪ̈ܐ ܝܠܗ؟ 100 ܣܢܬܝܡܬܪ̈ܐ. ܘ1 ܟܝܠܘܡܬܪܐ 100 ܡܬܪ̈ܐ ܝܠܗ. ܝܥܢܝ ܣܢܬܝܡܬܪܐ ܒܘܫ ܙܥܘܪܐ ܘܚܪܝ ܡܬܪܐ ܒܘܫ ܓܘܪܐ ܘܚܪܝ ܟܝܠܘܡܬܪܐ ܒܘܫ ܓܘܪܐ. ܐܟܐ ܐܝܓܗ ܕܐܬܚ ܡܫܚܠܦܚ ܡܢ ܡܬܪ̈ܐ ܠܣܢܬܝܡܬܪ̈ܐ ܝܢ ܡܢ ܣܢܬܝܡܬܪ̈ܐ ܠܡܬܪ̈ܐ، ܕܐܟܝ ܥܒܕܚ ܠܗ ܫܚܠܦܬܐ؟ ܐܢ ܡܢ ܡܬܪ̈ܐ ܥܒܕܢ ܣܢܬܝܡܬܪ̈ܐ، ܡܢ ܡܬܪܐ ܠܣܢܬܝܡܬܪܐ، ܐܟܐ ܡܚܝܢ ܒܝܬ 100. ܐܢ ܥܒܕܢ ܡܢ ܟܝܠܘܡܬܪܐ ܠܡܬܪܐ، ܡܚܝܢ ܒܝܬ 1000، ܠܐ ܝܠܗ 100. ܘܐܢ ܗܦܟܐ، ܐܢ ܡܢ ܣܢܬܝܡܬܪܐ ܡܫܚܠܦܢ ܠܡܬܪܐ، ܒܬ ܥܒܕܢ ܦܠܓ 100، ܘܐܢ ܡܢ ܡܬܪܐ ܥܒܕܢ ܠܟܝܠܘܡܬܪܐ، ܒܬ ܥܒܕܢ ܦܠܓ 1000، ܠܐ 100. ܐܟܐ ܚܠܛܐ ܝܠܗ. ܗܕܟܐ ܒܫܪܚ ܠܗ ܟܠܝܗܝ ܕܘܪ̈ܫܐ ܕܝܢ ܒܐܝܐ ܐܘܪܚܐ. ܫܩܠܚ ܕܘܪܫܐ ܒܘܫ ܦܪܡܝܬܘܢ ܠܗ ܐܝܐ. ܡܫܪܚ ܡܢ ܕܪܫܐ ܩܕܡܝܐ. ܡܫܘܚ ܡܦܠܚ ܡܐܢܐ ܠܚܘܡܐ ܩܕ ܡܫܚܬ. ܟܬܘܒ ܦܘܢܝܐ ܥܠ ܚܕܝܘܬܐ ܕܡܫܘܚܬܐ. ܐܚܘܠ ܡܪܐ ܡܫܘܚܬܐ ܕܐܢܐ ܡܐܝ ܚܙܚ ܠܗ، ܡܐܝ ܡܫܟܚܚ ܠܗ، ܟܬܘܒܘܢ ܠܗ. ܫܘܐܠܐ ܩܕܡܝܐ، ܝܘܪܟܐ ܕܬܘܢܐ ܕܣܕܪܐ. ܬܘܢܐ ܕܣܕܪܐ، ܚܕܟܡܐ ܣܕܪܐ ܠܐ ܝܠܗ ܪܒܐ ܙܥܘܪܐ ܘܠܐ ܝܠܗ ܪܒܐ ܓܘܪܐ، ܝܥܢܝ ܒܡܬܪ̈ܐ ܡܫܟܚܚ ܠܗ ܡܫܘܚܬܐ ܕܬܘܢܐ ܕܣܕܪܐ. ܝܘܪܟܐ ܕܟܬܒܘܟ، ܟܬܒܐ ܙܥܘܪܐ ܝܠܗ، ܣܢܬܝܡܬܪ̈ܐ ܡܦܠܚܚ ܠܗ ܬܐ ܡܢܕܝܢ̈ܐ ܙܥܘܪ̈ܐ، ܒܣܢܬܝܡܬܪ̈ܐ ܡܫܟܚܚ ܠܗ ܡܫܘܚܬܐ ܕܟܬܒܐ. ܝܘܪܟܐ ܕܠܘܚܐ، ܠܘܚܐ ܚܕܟܡܐ ܒܘܫ ܓܘܪܐ ܝܠܗ، ܒܡܬܪ̈ܐ ܡܫܟܚܚ ܠܗ ܡܫܘܚܬܐ ܕܝܗ. ܫܘܐܠܐ ܕܐܪܒܥܐ، ܡܐ ܝܠܗ ܚܕܝܘܬܐ ܕܡܫܘܚܬܐ ܡܘܦܠܚܬܐ ܓܘ ܡܫܚܬܐ ܕܝܘܪܟܐ ܕܐܘܪ̈ܚܬܐ؟ ܘܠܡܪܐ ܬܐ ܐܘܪ̈ܚܬܐ ܘܕܘܟܢ̈ܐ ܪܚܩܐ ܡܐܝ ܡܦܠܚܚ ܐܚܢܝ؟ ܟܝܠܘܡܬܪ̈ܐ. ܫܘܐܠܐ ܕܚܡܫܐ، ܐܪܐ ܥܦܦܬܐ ܕܐܘ ܦܠܓܐ ܕܥܕܢܐ ܕܫܚܠܦܬܐ ܡܢ ܡܬܪܐ ܠܣܢܬܝܡܬܪܐ. ܐܝܓܗ ܕܡܢ ܡܬܪܐ ܥܒܕܚ ܠܗ ܣܢܬܝܡܬܪܐ، ܒܬ ܥܒܕܚ ܠܗ ܥܘܦܦܐ ܒܝܬ 100. ܫܘܐܠܐ ܕܐܫܬܐ ܐܝܬܠܝ، ܝܘܪܟܐ ܕܡܕܪܟܬܐ ܕܒܝܬ ܛܝܣܬܐ ܟܡܐ ܦܠܛ ܩܘܪܒܐܝܬ؟ 3 ܡܐ؟ 3 ܡܬܪ̈ܐ ܝܢ 3 ܣܢܬܝܡܬܪ̈ܐ ܝܢ 3 ܟܝܠܘܡܬܪ̈ܐ؟ ܠܙܡ ܚܕܟܡܐ ܗܘܐ ܓܘܪܐ، ܝܥܢܝ ܒܬ ܥܒܕܚ ܠܗ 3 ܟܝܠܘܡܬܪ̈ܐ. ܝܘܪܟܐ ܕܐܝܐ ܛܘܠܝܬܐ ܠܐ ܝܠܗ ܪܒܐ ܙܥܘܪܬܐ ܘܠܐ ܝܠܗ ܪܒܐ ܓܘܪܬܐ، ܝܥܢܝ ܒܡܬܪ̈ܐ ܒܬ ܥܒܕܚ ܠܗ ܝܘܪܟܐ ܕܝܗ. ܝܘܪܟܐ ܕܘܪܩܐ ܕܐܝܠܢܬܐ، ܪܒܐ ܙܥܘܪܐ ܝܠܗ ܘܪܩܐ ܕܐܝܠܢܬܐ، ܒܣܢܬܝܡܬܪ̈ܐ ܒܬ ܥܒܕܚ ܠܗ، ܝܥܢܝ 5 ܣܢܬܝܡܬܪ̈ܐ. ܫܪܚ ܚܕܟܡܐ ܕܘܪ̈ܫܐ ܐܚܪ̈ܢܐ. ܦܚܡ ܟܬܘܒ ܙܥܘܪ ܡܢ ܪܒ ܡܢ ܐܘ ܫܘܐ ܓܘ ܕܐܢܐ. ܫܘܐܠܐ ܕܬܫܥܐ ܐܝܬܠܝ، 5 ܣܢܬܝܡܬܪ̈ܐ ܒܘܫ ܓܘܪܬܐ ܝܢ 5 ܡܬܪ̈ܐ؟ 5 ܡܬܪ̈ܐ ܒܘܫ ܝܠܗ ܪܒܐ ܡܢ 5 ܣܢܬܝܡܬܪ̈ܐ، ܝܥܢܝ ܐܝܐ ܒܘܫ ܓܘܪܬܐ. ܫܘܐܠܐ ܕ10، 100 ܣܢܬܝܡܬܪ̈ܐ ܝܢ 1 ܡܬܪܐ؟ ܐܚܢܝ ܝܕܥܚ 1 ܡܬܪܐ ܫܘܐ 100 ܣܢܬܝܡܬܪ̈ܐ، ܝܥܢܝ 70 ܝܠܗ. ܫܘܐܠܐ ܕ11، 25 ܟܝܠܘܡܬܪ̈ܐ ܝܢ 25 ܡܬܪ̈ܐ؟ ܟܝܠܘܡܬܪܐ ܒܘܫ ܝܠܗ ܓܘܪܬܐ ܡܢ ܡܬܪܐ، ܝܥܢܝ ܐܝܐ ܒܘܫ ܓܘܪܬܐ. ܫܘܐܠܐ ܕ12، 1 ܡܬܪܐ ܒܘܫ ܓܘܪܐ ܝܢ 5 ܣܢܬܝܡܬܪ̈ܐ؟ 1 ܡܬܪܐ ܒܘܫ ܝܠܗ ܓܘܪܐ ܡܢ ܣܢܬܝܡܬܪ̈ܐ. ܫܘܐܠܐ ܕ13، 2 ܡܬܪ̈ܐ ܝܢ 10 ܣܢܬܝܡܬܪ̈ܐ؟ 2 ܡܬܪ̈ܐ ܒܘܫ ܓܘܪܬܐ. ܫܘܐܠܐ ܕ14، 1 ܟܝܠܘܡܬܪܐ ܝܢ 100 ܡܬܪ̈ܐ؟ 1 ܟܝܠܘܡܬܪܐ 1000 ܡܬܪ̈ܐ، ܠܐ ܝܠܗ 100 ܡܬܪ̈ܐ، ܝܥܢܝ 1 ܟܝܠܘܡܬܪܐ ܒܘܫ ܓܘܪܬܐ. ܟܬܘܒ ܡܢܝܢܐ ܒܨܘܪܐ، ܠܐܟܐ ܡܫܚܠܦܚ ܡܢ ܡܬܪ ܠܣܢܬܝܡܬܪ̈ܐ ܘܗܦܟܐ، ܘܡܢ ܟܝܠܘܡܬܪ ܠܡܬܪ̈ܐ ܘܗܦܟܐ. 3 ܡܬܪ̈ܐ ܟܡܐ ܣܢܬܝܡܬܪ̈ܐ ܝܠܗ؟ ܐܢ ܗܘܐ 1 ܡܬܪܐ 100 ܣܢܬܝܡܬܪ̈ܐ، 3 ܡܬܪ̈ܐ ܟܡܐ ܝܠܗ؟ 300 ܣܢܬܝܡܬܪ̈ܐ. 2 ܟܝܠܘܡܬܪ̈ܐ ܟܡܐ ܝܠܗ؟ ܐܝܓܗ ܕܡܫܚܠܦܚ ܡܢ ܟܝܠܘܡܬܪ ܠܡܬܪ̈ܐ ܥܒܕܚ ܒܝܬ 1000، ܠܐ ܢܫܚ 1000، ܝܥܢܝ 2 ܟܝܠܘܡܬܪ̈ܐ ܟܡܐ ܡܬܪ̈ܐ ܝܠܗ؟ 2000 ܟܝܠܘܡܬܪ̈ܐ. ܣܝܦܪܐ ܕ1000 ܡܬܚ ܠܗ. ܫܘܐܠܐ ܕ17، 12 ܡܬܪ̈ܐ ܟܡܐ؟ 1200 ܣܢܬܝܡܬܪ̈ܐ. ܡܢ ܡܬܪ ܠܣܢܬܝܡܬܪ̈ܐ ܥܒܕܚ ܒܝܬ 100، ܝܥܢܝ ܬܪܝ ܣܝܦܪ̈ܐ ܕ100 ܒܟܬܒܚ ܠܗ ܠܐܟܐ، 12 ܒܟܬܒܚ ܠܗ ܘܡܨܠܚ ܬܪܝ ܣܝܦܪ̈ܐ ܕ100 ܡܢܗ. ܫܘܐܠܐ ܕ18، 500 ܣܢܬܝܡܬܪ̈ܐ ܟܡܐ ܡܬܪ̈ܐ ܝܠܗ؟ 5. ܐܟܐ ܗܦܟܐ ܥܒܕܚ ܦܠܓ، 500 ܒܬ ܥܒܕܢ ܠܗ ܦܠܓ 100، ܦܠܛܐ 5، ܝܢ ܐܢܐ ܡܬܚܡܢܢ. ܐܢ ܗܘܐ 1 ܡܬܪܐ 100 ܣܢܬܝܡܬܪ̈ܐ، 5 ܡܬܪ̈ܐ ܟܡܐ ܝܠܗ؟ 500 ܣܢܬܝܡܬܪ̈ܐ. ܗܕܟܐ. ܫܘܐܠܐ ܕ19، 8000 ܡܬܪ̈ܐ ܟܡܐ ܟܝܠܘܡܬܪ̈ܐ ܝܠܗ؟ 8، ܣܒܒ 1 ܟܝܠܘܡܬܪܐ 8 1 ܟܝܠܘܡܬܪܐ 1000 ܡܬܪܐ ܝܠܗ، 8 ܟܝܠܘܡܬܪ̈ܐ 8000 ܡܬܪܐ ܝܠܗ. ܐܝܬܠܝ 400 ܣܢܬܝܡܬܪ̈ܐ، 400 ܣܢܬܝܡܬܪ̈ܐ ܟܡܐ ܡܬܪܐ ܝܠܗ؟ 5 ܡܬܪ̈ܐ. 7 ܟܝܠܘܡܬܪ̈ܐ 7000 ܡܬܪܐ ܝܠܗ. 9 ܟܝܠܘܡܬܪ̈ܐ ܦܝܫܐ، 900 ܣܢܬܝܡܬܪ̈ܐ ܦܝܫܐ 9 ܡܬܪ̈ܐ. ܣܒܒ ܡܢ ܣܢܬܝܡܬܪܐ ܠܡܬܪܐ ܣܝܦܪܐ ܒܕ ܐܙܠܝ، ܐܟܐ ܒܬ ܥܒܕܢ ܦܠܚ ܐܢܐ ܬܪܝ ܣܝܦܪ̈ܐ ܒܕ ܐܙܠܝ ܦܝܫܐ ܒܣ 9. ܫܘܐܠܐ ܕ23، 6000 ܡܬܪ̈ܐ ܟܡܐ ܟܝܠܘܡܬܪ̈ܐ ܝܠܗ؟ ܡܢ ܡܬܪܐ ܠܟܝܠܘܡܬܪܐ 1000 ܐܝܬ، ܦܠܓ 1000، ܝܥܢܝ ܐܢ ܥܒܕܢ ܦܠܓ 1000 ܦܝܫܐ 6، 6 ܟܝܠܘܡܬܪ̈ܐ. ܫܘܐܠܐ ܕ30 ܗܪ ܐܦ ܐܢܝ ܒܐܝܐ ܨܘܪܬܐ ܒܫܪܚ ܠܗ ܟܠܝܗܝ. ܐܙܠܚ ܕܪܫܐ ܬܪܝܢܐ ܡܢ ܕܐܘܐ ܦܣܘܩܐ. ܕܪܫܐ ܬܪܝ ܐܝܬܠܝ ܪܘܚܐ. ܪܘܚܐ ܝܥܢܝ ܡܢܕܝ ܟܡܐ ܫܩܠ ܫܘܦܐ ܓܘ ܐܡܢ̈ܐ ܝܢ ܓܘ ܒܛܠܐ، ܓܘ ܟܠ ܡܢܕܝ ܕܗܘܐ. ܐܝܬܠܝ ܪܘܚܐ ܕܒܛܠܐ، مثلا ܒܛܠܐ ܟܡܐ ܡܝܐ ܝܥܒܪܝ ܓܘܗ ܝܢ ܟܡܐ عصير ܝܥܒܪܝ ܓܘܗ. ܐܢܐ ܐܘܐ ܒܛܠܐ ܕܡܝܐ ܐܢ ܚܕܟܡܐ ܥܒܪܝ ܓܘܗ ܕܝܗ ܡܝܐ، ܪܘܚܐ ܕܝܗ ܙܥܘܪܐ ܝܠܗ. ܐܢ ܪܒܐ ܥܒܪܝ ܓܘܗ ܕܝܗ ܡܝܐ، ܪܘܚܐ ܕܝܗ ܓܘܪܐ ܝܠܗ. ܐܝܐ ܝܠܗ ܣܘܟܠܐ ܕܪܘܚܐ. ܐܝܬܠܝ ܪܘܚܐ ܐܝ ܡܫܘܚܬܐ ܕܝܗ ܥܒܕܢ ܒܠܝܬܪܐ ܘܡܠܝܠܝܬܪܐ. 1 ܠܝܬܪܐ ܫܘܐ 1000 ܡܠܝܠܝܬܪ̈ܐ. ܝܥܢܝ ܐܢ ܡܫܚܠܦܢ ܡܢ ܠܝܬܪܐ ܠܡܠܝܠܝܬܪܐ ܒܬ ܥܒܕܢ ܒܝܬ 1000، ܘܐܢ ܡܢ ܡܠܝܠܝܬܪܐ ܡܫܚܠܦܢ ܠܠܝܬܪܐ ܒܬ ܥܒܕܢ ܦܠܓ 1000. ܐܟܐ ܐܝܬܠܝ ܡܠܝܠܝܬܪܐ ܒܘܫ ܝܠܗ ܙܥܘܪܬܐ ܡܢ ܠܝܬܪܐ، ܝܥܢܝ ܡܠܝܠܝܬܪ̈ܬܐ ܡܢܕܝܢ̈ܐ ܙܥܘܪ̈ܐ ܡܫܚܚ ܐܒܗ، ܘܠܝܬܪܐ ܡܢܕܝܢ̈ܐ ܒܘܫ ܓܘܪ̈ܐ ܡܫܚܚ ܐܒܗ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܓܒܝ ܠܚܕܝܘܬܐ ܠܚܝܡܬܐ ܠܡܫܘܚܬܐ ܟܬܘܒ ܡܠܝܠܝܬܪܐ ܐܘ ܠܝܬܪܐ. ܢܘܩܙܐ ܕܡܛܪܐ، ܢܘܩܙܐ ܕܡܛܪܐ ܪܒܐ ܙܥܘܪܬܐ ܝܠܗ ܒܡܠܝܠܝܬܪܐ ܡܫܚܚ ܠܗ. ܫܘܐܠ ܬܪܝ، ܡܝܐ ܓܘ ܒܪܡܝܠܐ، ܡܝܐ ܓܘ ܒܪܡܝܠܐ ܒܠܝܬܪܐ. ܬܠܬܐ، ܥܨܝܪܐ ܓܘ ܡܐܢܐ ܓܘܪܐ ܐܦ ܐܝܐ ܒܠܝܬܪܐ ܣܒܒ ܡܐܢܐ ܓܘܪܐ ܝܠܗ. ܓܒܝ ܟܘܡܡܐ ܒܘܫ ܠܚܝܡܐ، ܐܟܐ ܡܓܒܚ ܐܘ جواب ܒܘܫ ܠܚܝܡܐ ܒܘܫ مناسب. ܐܟܐ ܐܝܬܠܝ ܐܘܐ ܥܨܝܪܐ 25 ܡܠܝܠܝܬܪ̈ܐ ܝܠܗ ܝܢ 250 ܝܢ 25، ܠܐ ܝܠܗ ܪܒܐ ܙܥܘܪܐ ܘܠܐ ܝܠܗ ܪܒܐ ܓܘܪܐ، 250 ܡܠܝܠܝܬܪ̈ܐ ܦܠܛ. ܫܘܐܠ ܕܚܡܫܐ ܐܝܬܠܝ ܐܘܐ ܒܛܠܐ ܕܚܠܝܐ 2 ܡܠܝܠܝܬܪ̈ܐ ܝܠܗ ܝܢ 20 ܡܠܝܠܝܬܪ̈ܐ ܝܢ 2 ܠܝܬܪ̈ܐ، ܚܕܟܡܐ ܓܘܪܐ ܝܠܗ ܒܬ ܐܡܪܚ 2 ܠܝܬܪ̈ܐ. ܐܝܐ ܡܚܣܠ ܡܠܝܬܐ ܡܝܐ 5 ܡܠܝܠܝܬܪ̈ܐ ܝܠܗ ܝܢ 500 ܝܢ 5 ܠܝܬܪ̈ܐ، 5 ܠܝܬܪ̈ܐ ܣܒܒ ܪܒܐ ܝܠܗ. ܫܘܐܠ ܕܫܒܥܐ ܐܝܬܠܝ ܚܕ ܟܘܒܐ، ܟܘܒܐ ܕܡܝܐ، ܒܣ ܠܐ ܝܠܗ ܦܠܝܛܐ ܓܘ رسم ܠܐܟܐ. ܐܝܬܠܝ 5 ܡܠܝܠܝܬܪ̈ܐ ܒܬ ܗܘܝ ܝܢ 50 ܝܢ 5 ܠܝܬܪ̈ܐ. ܟܘܒܐ ܒܬ ܗܘܐ تقريبا 50 ܡܠܝܠܝܬܪ̈ܐ، ܠܐ ܗܘܐ ܪܒܐ ܓܘܪܐ ܘܠܐ ܪܒܐ ܙܥܘܪܐ. ܫܚܠܦ ܠܡܠܝܠܝܬܪܐ، ܐܟܐ ܡܢ ܠܝܬܪܐ ܐܢ ܥܒܕܚ ܠܗ ܡܠܝܠܝܬܪܐ، 1 ܠܝܬܪܐ 1000 ܠܝܬܪ̈ܐ ܝܠܗ، 3 ܠܝܬܪ̈ܐ ܟܡܐ ܝܠܗ؟ 3000. 5 ܠܝܬܪ̈ܐ ܟܡܐ ܦܝܫܝ؟ 5000. 10 ܦܝܫܐ 10000، ܟܠ ܕܐܢܐ ܡܙܝܕܚ ܬܠܬܐ ܣܝܦܪ̈ܐ ܕܐܠܦܐ ܪܫܐ، ܝܥܢܝ ܝܘܚ ܥܒܕܐ ܥܘܦܦܐ ܒܝܬ ܐܠܦܐ. 42 ܠܝܬܪ̈ܐ ܦܝܫܐ 42، ܡܬܢ ܣܝܦܪܐ ܕܐܠܦܐ، ܬܠܬܐ ܣܝܦܪ̈ܐ ܦܝܫܐ 42000. ܫܘܐܠ 12، 17 ܠܝܬܪ̈ܐ ܒܟܬܒܢ 17 ܡܙܝܕܢ ܬܠܬܐ ܣܝܦܪ̈ܐ ܦܝܫܐ 17000. ܗܕܟܐ ܒܫܪܚ ܠܗ ܟܠܗ ܕܘܪ̈ܫܐ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܬܠܝܬܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܬܠܝܬܝܐ ܐܝܬܠܝ ܬܘܩܠܐ. ܬܘܩܠܐ ܝܠܗ ܝܘܩܪܐ ܕܡܢܕܝ، ܡܢܕܝ ܟܡܐ ܝܠܗ ܝܩܘܪܐ ܘܟܡܐ ܝܠܗ ܩܠܘܠܐ، ܐܘܐ ܝܐܡܪܚ ܠܗ ܬܘܩܠܐ. ܬܘܩܠܐ ܒܡܐܝ ܡܫܚܚ ܠܗ؟ ܒܓܪܡ ܘܟܝܠܘܓܪܡ ܘܐܝܬܠܝ ܛܢܐ. ܐܟܐ ܐܝܬܠܝ 1 ܛܢܐ 1000 ܟܝܠܘ ܝܠܗ، ܘ1 ܟܝܠܘ 1000 ܓܪܡ ܝܠܗ. ܝܥܢܝ ܐܝܬܠܝ ܛܢܐ ܒܘܫ ܓܘܪܐ، ܟܝܠܘ ܒܘܫ ܙܥܘܪܐ، ܘܓܪܡ ܙܥܘܪܐ ܕܟܠܝܗܝ. ܡܐܟ ܕܐܡܪܝ 1 ܛܢܐ 1000 ܟܝܠܘܓܪܡ ܝܠܗ، 1 ܟܝܠܘ 1000 ܓܪܡ ܝܠܗ. ܝܥܢܝ 1 ܛܢܐ ܒܘܫ ܓܘܪܐ ܡܐܟ ܕܐܡܪܝ، ܘܟܝܠܘ ܒܘܫ ܙܥܘܪܐ، ܘܓܪܡ ܙܥܘܪܐ ܕܟܠܝܗܝ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ ܒܘܫ ܦܪܡܚ ܠܗ. ܐܝܬܠܝ ܫܘܐܠܐ، ܟܪܘܚ ܠܟܘܡܡܐ ܒܘܫ ܠܚܝܡܐ ܠܬܘܩܠܐ. ܐܟܐ ܐܝܐ ܐܘܬܝ ܕܐܟܝ ܒܬܩܠܢܐ، 1 ܓܪܡ ܝܠܗ ܝܢ 1 ܟܝܠܘܓܪܡ؟ ܚܕܟܡܐ ܝܩܘܪܬܐ ܝܠܗ ܒܬ ܐܡܪܢ 1 ܟܝܠܘܓܪܡ. ܐܢܐ ܓܪܘܐ ܠܐ ܝܠܗ ܪܒܐ ܝܩܘܪܐ، 50 ܓܪܡ ܠܐ 500 ܓܪܡ، 50 ܓܪܡ. ܐܝܬܠܝ ܐܘܐ ܟܘܪܣܐ 10 ܓܪܡ ܝܢ 10 ܟܝܠܘ؟ أكيد ܐܝܬ ܒܗ 10 ܟܝܠܘ، ܐܘܐ ܦܝܫܐ 10 ܟܝܠܘܓܪܡ. ܐܝܐ شاحنة 10 ܓܪܡ ܝܢ 1000 ܟܝܠܘܓܪܡ؟ 1000 ܟܝܠܘܓܪܡ ܒܬ ܗܘܝܐ ܣܒܒ ܓܘܪܬܐ ܝܠܗ. ܫܘܐܠ ܕܚܡܫܐ ܐܝܬܠܝ ܐܘܐ ܟܬܒܐ، 1 ܟܝܠܘ ܝܢ 1 ܛܢܐ؟ 1 ܟܝܠܘ ܒܬ ܗܘܝܐ، 1 ܛܢܐ ܪܒܐ ܪܒܐ ܓܘܪܐ ܝܠܗ. ܐܘܐ ܦܝܠܐ ܐܝܬܠܝ 3 ܛܢܐ ܝܢ 3 ܟܝܠܘ؟ ܦܝܠܐ 10.3 ܛܢ̈ܐ، ܣܒܒ ܪܒܐ ܝܩܘܪܐ ܝܠܗ ܦܝܠܐ. ܫܘܐܠ ܕ7، ܐܝܬܠܝ ܐܘܐ ܢܘܡܪܐ، 100 ܓܪܡ ܦܠܛ ܝܢ 1 ܛܢܐ، 100 ܓܪܡ ܐܬܒܐ، ܠܐ ܐܬܒܐ 1 ܛܢܐ. ܐܘܐ ܓܡܠܐ 400 ܓܪܡ ܝܢ 400 ܟܝܠܘܓܪܡ ܝܢ 400 ܓܪܡ؟ أكيد 400 ܟܝܠܘ ܝܠܗ، ܠܐ ܝܠܗ 400 ܓܪܡ. ܠܐܟܐ ܗܘܠ ܡܪܐ ܫܚܠܦ ܠܓܪܡܐ. ܡܢ ܟܝܠܘ ܡܫܚܠܦܚ ܠܓܪܡ. ܐܟܐ ܐܝܬܠܝ ܐܝܓܗ ܕܡܫܚܠܦܢ ܡܢ ܟܝܠܘ ܠܓܪܡ ܕܥܒܕܢ ܒܝܬ 1000، ܡܚ ܕܐܢܐ ܛܘܦܣܐ ܕܝܠܗ ܫܪܝܠܗ ܠܐܟܐ ܘܫܩܠܢ ܩܡ ܕܝܗ ܐܝܐ ܐܘܪܚܐ. ܐܝܓܗ ܕܡܫܚܠܦܢ ܡܢ ܟܝܠܘ ܠܓܪܡ ܕܥܒܕܢ ܒܝܬ 1000. 4 ܒܝܬ 1000 ܦܝܫܐ 4000. 7 ܐܢ ܥܒܕܢܗ ܒܝܬ 1000 ܦܝܫܐ 7000. 13 ܐܢ ܥܒܕܢܗ ܒܝܬ 1000 ܦܝܫܐ 13000. 42 ܒܬ ܥܒܕܢܗ ܒܝܬ 1000 ܦܝܫܐ 42000. ܘܚܙܝܐ ܡܢܝܢ̈ܝ ܨܠܝ ܡܟ ܕܝܠܗ، ܒܣ ܣܝܦܪܐ ܕܐܠܦܝ̈ܐ، ܬܠܬܐ ܣܝܦܪܐ ܕܐܠܦܝ̈ܐ ܡܙܝܕܚ ܪܫܝܗܝ. ܟܠܗ ܒܐܝܐ ܐܘܪܚܐ ܒܫܪܚ ܠܗ. ܐܦ ܐܟܐ ܐܠܬܚ ܫܚܠܦ ܠܟܝܠܘܓܪܡܐ. 1 ܛܢܐ 1000 ܟܝܠܘܓܪܡ ܝܠܗ، ܝܥܢܝ 4 ܛܢ̈ܐ ܟܡܐ ܟܝܠܘ ܝܠܗ؟ 4000. 6 ܛܢ̈ܐ 6000 ܝܠܗ، 18 ܛܢ̈ܐ 18000 ܝܠܗ، 20 ܛܢ̈ܐ 20000 ܝܠܗ. ܦܪܩ ܠܗ ܕܘܪܫܐ ܕܝܢ ܕܐܘܐ ܡܠܘܐܐ، ܫܩܠܚ ܕܪܫܐ ܪܒܝܥܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܕܐܪܒܥܐ ܐܝܬܠܝ ܚܕܝܪܐ. ܚܕܝܪܐ ܕܡܢܕܝ، ܝܥܢܝ ܗܘ ܡܢܕܝ ܕܟܪܚ ܠܗ ܐܣܟܝܡܐ، ܗܘ ܝܐܡܪܚ ܠܗ ܚܕܝܪܐ. ܐܝܬܠܝ ܛܘܦܣܐ: ܒܥܝܐ ܐܝܬܘܬܐ ܕܡܣܩܐ ܠܗ ܐܠܒܘܡ ܕܨܘܪ̈ܝܬܐ ܒܢܘܪܐ ܚܕܪ ܣܘܦܐ. ܡܫܟܚ ܠܗ ܐܝܬܘܬܐ ܠܐܪܒܥܐ ܓܒܢ̈ܐ ܕܐܠܒܘܡ. ܐܪܒܥܐ ܓܒܢ̈ܐ ܕܐܠܒܘܡ ܒܥܝܐ ܐܝܬܘܬܐ ܥܒܕܐ ܠܗ ܚܕ، ܥܒܕܐ ܠܗ ܐܠܒܘܡ ܕܗܝ إطار، إطار ܡܪܙܢܐ ܕܝܗ. ܡܪܙܢܐ ܕإطار ܐܪܒܥܐ ܐܠܥ̈ܐ ܐܝܬܠܗ، ܐܢܐ ܐܪܒܥܐ ܐܠܥ̈ܐ ܐܘܐ ܝܠܗ ܝܘܪܟܐ ܕܝܗܝ. ܟܡܐ ܒܬ ܗܘܐ ܝܘܪܟܐ ܕܢܘܪܐ؟ ܗܘܠ ܡܪܐ ܝܘܪܟܐ ܕܢܘܪܐ ܟܠܗ ܟܡܐ ܝܠܗ؟ ܕܐܟܝ ܒܝܕܥܢ ܝܘܪܟܐ ܟܡܐ ܝܠܗ؟ ܒܬ ܥܒܕܢ ܟܘܢܫܐ ܐܢܐ ܟܠܝܗܝ ܕܝܕܥܢ ܟܡܐ ܝܠܗ ܝܘܪܟܐ ܕܝܗ. ܟܠܝܗܝ 34 ܝܬܪ 23 ܝܬܪ 34 ܝܬܪ 23، ܟܠܝܗܝ ܒܬ ܥܒܕܢ ܟܘܢܫܐ. ܟܡܐ ܦܠܛܝ؟ 114. ܝܥܢܝ ܝܘܪܟܐ ܕܐܘܐ ܢܘܪܐ ܟܡܐ ܝܠܗ؟ 114. ܐܝܐ ܝܘܪܟܐ ܕܡܪܙܢܐ ܕܢܘܪܐ ܕܩܡ ܥܒܕܚ ܠܗ ܟܘܢܫܐ ܟܠܗ، ܐܝܐ ܝܐܡܪܚ ܠܗ ܚܕܝܪܐ ܕܐܣܟܝܡܐ. ܐܝܬܠܝ ܚܕ ܛܘܦܣܐ ܐܚܪܢܐ، ܚܫܒܢ ܚܕܝܪܐ ܕܐܣܟܝܡܐ. ܚܕܝܪܐ ܕܐܣܟܝܡܐ ܝܥܢܝ ܡܪܙܢܐ ܕܐܣܟܝܡܐ. ܐܢ ܥܒܕܚ ܠܗ ܟܘܢܫܐ ܟܠܝܗܝ، ܐܝܐ ܝܐܡܪܚ ܠܗ ܚܕܝܪܐ ܕܐܣܟܝܡܐ. ܐܟܐ ܐܝܬܠܝ ܟܠ ܚܕ ܐܠܥܐ ܡܫܚܠܦܐ ܝܠܗ ܡܘ ܐܚܪܢܐ. ܐܢ ܐܡܪܚ ܐܫܟܐ ܚܕܝܪܐ ܕܐܣܟܝܡܐ، ܟܠܝܗܝ ܒܬ ܥܒܕܢ ܟܘܢܫܐ، 6 ܝܬܪ 3 ܝܬܪ 6 ܝܬܪ 5 ܝܬܪ 4، ܟܠܝܗܝ ܥܒܕܢ ܟܘܢܫܐ، ܦܠܛܝ ܠܝ 24 ܡܝܬܪ̈ܐ. ܝܥܢܝ ܚܕܝܪܐ ܕܐܘܐ ܐܣܟܝܡܐ ܝܠܗ 24 ܡܝܬܪ̈ܐ. ܫܩܠܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ. ܐܝܬܠܝ ܠܐܟܐ ܐܢ ܗܘܐ ܠܝ ܡܬܝܚܐ ܘܐܢ ܗܘܐ ܠܝ ܡܪܒܥܐ، ܒܐܘܪܚܐ ܕܩܢܘܢܐ ܡܦܠܚܢܗ ܘܡܫܟܚܢ ܚܕܝܪܐ ܕܝܗܝ. ܩܢܘܢܐ ܕܡܬܝܚܐ، ܡܬܝܚܐ ܐܝܬܠܗ ܬܪܝ ܝܘܪܟܐ ܘܬܪܝ ܦܬܝܘܬܐ، ܐܢܐ ܬܪܝ ܐܠܥ̈ܐ ܫܘܝܐ ܝܠܗ ܘܐܢܐ ܬܪܝ ܐܠܥ̈ܐ ܫܘܝܐ ܝܠܗ ܓܘ ܡܬܝܚܐ. ܓܘ ܡܪܒܥܐ ܐܪܒܥܐ ܬܢܝ ܐܠܥ̈ܐ نفس ܕܝܘܪܟܐ ܝܠܗ، ܫܘܝܐ ܝܠܗ. ܝܥܢܝ ܐܢ ܗܘܐ ܠܝ ܐܟܐ ܬܠܬܐ ܐܦ ܐܘܐ ܬܠܬܐ ܝܠܗ، ܐܢ ܗܘܐ ܐܘܐ ܬܪܝ ܐܦ ܐܘܐ ܬܪܝ ܝܠܗ، ܒܣ ܐܟܐ ܓܘ ܡܪܒܥܐ ܐܢ ܗܘܐ ܐܘܐ ܬܠܬܐ ܟܠܝܗܝ ܬܠܬܐ ܝܠܗ، ܐܢ ܗܘܐ ܐܘܐ ܐܪܒܥܐ ܟܠܝܗܝ ܐܪܒܥܐ ܝܠܗ. ܗܕܟܐ ܝܠܗ ܐܢܐ ܐܣܟܝܡܐ ܝܘܪܟܐ ܕܝܗܝ. ܩܢܘܢܐ ܕܚܕܝܪܐ ܕܡܬܝܚܐ، ܐܝܬܠܗ ܡܬܝܚܐ ܬܪܝ ܝܘܪܟܐ ܘܬܪܝ ܦܬܝܘܬܐ، ܝܥܢܝ ܚܕܝܪܐ ܫܘܐ ܬܪܝ ܒܝܬ ܝܘܪܟܐ ܝܬܪ ܦܬܝܘܬܐ، ܒܪܡܙܐ ܟܬܒܚ ܠܗ. ܝܘܕ ܝܠܗ ܝܘܪܟܐ ܘܦܐ ܝܠܗ ܦܬܝܘܬܐ ܘܚܝܬ ܝܠܗ ܚܕܝܪܐ. ܚܝܬ ܫܘܐ ܬܪܝ ܒܝܬ ܝܘܪܟܐ ܝܬܪ ܦܬܝܘܬܐ. ܗܕܟܐ ܟܬܒܚ ܠܗ ܩܢܘܢܐ ܕܚܕܝܪܐ ܕܡܬܝܚܐ ܘܠܙܡ ܚܦܨܚ ܠܗ ܐܘܐ ܩܢܘܢܐ. ܟܡܐ ܕܗܘܐ ܠܝ ܡܬܝܚܐ ܘܐܡܪ ܡܦܠܛ ܠܗ ܚܕܝܪܐ ܕܝܗ، ܒܐܘܐ ܩܢܘܢܐ ܡܦܠܛܢܗ. ܠܐܟܐ ܐܝܬܠܝ ܐܘܐ ܡܪܒܥܐ. ܚܕܝܪܐ ܕܡܪܒܥܐ ܐܪܒܥܐ ܓܗ̈ܐ ܐܠܥ̈ܐ ܕܝܗ ܒܬ ܥܒܕܢܗ، ܥܘܦܦܐ ܦܠܛ ܠܝ ܚܕܝܪܐ ܕܡܪܒܥܐ. ܒܟܬܒܢ ܚܕܝܪܐ ܚܝܬ ܪܡܙܚ ܠܗ، ܐܪܒܥܐ ܒܝܬ ܐܠܥܐ، ܐܪܒܥܐ ܒܝܬ ܐܠܦ ܝܥܢܝ. ܐܝܓܗ ܕܗܘܐ ܠܝ ܓܘ ܫܘܐܠܐ ܡܪܒܥܐ ܘܐܡܪ ܡܦܠܛ ܠܗ ܚܕܝܪܐ ܕܝܗ، ܒܐܘܐ ܩܢܘܢܐ ܡܦܠܛܢܗ. ܐܝܬܠܝ ܚܕܟܡܐ ܛܘܦܣ̈ܐ ܐܠܬܚ. ܚܫܒܢ ܠܚܕܝܪܐ، ܐܘܐ ܡܬܝܚܐ ܝܠܗ. ܕܐܟܝ ܡܚܫܒܢ ܚܕܝܪܐ ܕܝܗ؟ ܒܟܬܒܢ ܚܝܬ ܫܘܐ ܬܪܝ ܒܝܬ ܝܘܪܟܐ ܝܬܪ ܦܬܝܘܬܐ. ܚܝܬ ܡܨܠܢܐ، ܬܪܝ ܡܨܠܢܐ ܡܢ ܩܢܘܢܐ ܝܠܗ، ܒܝܬ ܡܨܠܢܐ. ܝܘܪܟܐ ܟܡܐ ܝܠܗ؟ ܝܘܪܟܐ ܝܠܗ، ܐܘܐ ܝܠܗ ܝܘܪܟܐ، ܪܡܘܬܐ ܝܐܡܪܚ ܠܗ ܝܘܪܟܐ، ܝܘܪܟܐ ܝܠܗ ܫܒܥܐ، ܝܬܪ ܒܨܠܝܐ. ܦܬܝܘܬܐ ܟܡܐ ܝܠܗ؟ ܚܡܫܐ. ܟܬܒܢ ܚܝܬ ܫܘܐ ܬܪܝ ܒܝܬ ܒܨܠܝܐ ܕܝܗ. ܐܝܬܠܝ ܫܒܥܐ ܝܬܪ ܚܡܫܐ ܟܡܐ؟ ܫܒܥܐ ܘܚܡܫܐ 12. ܬܪܝ ܒܝܬ 12 ܦܝܫܐ 24. ܚܕܝܪܐ ܕܐܘܐ ܡܬܝܚܐ ܟܡܐ ܝܠܗ؟ 24 ܣܢܬܝܡܬܪ̈ܐ. ܐܝܬܠܝ ܐܘܐ ܡܪܒܥܐ، ܐܫܟܚ ܚܕܝܪܐ ܕܡܪܒܥܐ ܗܘ ܠܡܪܐ. ܒܟܬܒܢ ܚܝܬ ܫܘܐ 4 ܒܝܬ ܐܠܥܐ ܕܝܗ، 4 ܓܘ ܩܢܘܢ ܝܠܗ ܒܝܬ ܐܠܥܐ، ܟܠ ܐܠܥܐ ܐܟܐ ܚܠܛܐ ܝܠܗ ܓܘ رسم، ܟܠ ܐܠܥܐ 3 ܝܠܗ، ܒܟܬܒܢ 3. ܝܥܢܝ 4 ܓܗ̈ܐ 3، ܐܢܐ ܟܠܝܗܝ ܫܘܝܐ ܝܠܗ، ܟܠܝܗܝ 3، 3، 3، 3 ܝܠܗ. 4 ܐܢ ܥܒܕܢܗ ܒܝܬ 3 ܟܡܐ ܦܠܛܐ؟ 12. ܝܥܢܝ ܚܕܝܪܐ ܕܐܘܐ ܡܪܒܥܐ ܟܡܐ ܝܠܗ؟ 12 ܡܝܬܪ̈ܐ. ܫܪܚ ܟܡܐ ܕܘܪܫܐ ܕܐܘܐ ܡܠܘܐܐ. ܐܝܬܠܝ ܚܫܒܢ ܠܚܕܝܪܐ. ܫܘܐܠܐ ܩܕܡܝܐ ܐܝܬܠܝ ܐܘܐ ܡܬܝܚܐ، ܕܐܟܝ ܡܦܠܛܢ ܠܚܕܝܪܐ ܕܗܘ؟ ܒܟܬܒܢ ܩܢܘܢ ܕܡܬܝܚܐ، ܩܢܘܢ ܕܚܕܝܪܐ ܕܡܬܝܚܐ. ܚܕܝܪܐ ܫܘܐ 2 ܒܝܬ ܝܘܪܟܐ ܝܬܪ ܦܬܝܘܬܐ، 2 ܒܨܠܝܐ ܒܝܬ ܒܨܠܝܐ ܝܘܪܟܐ ܟܡܐ ܝܠܗ؟ ܝܘܪܟܐ ܝܠܗ 7، ܒܟܬܒܢ 7 ܝܬܪ ܒܨܠܝܐ ܦܬܝܘܬܐ ܟܡܐ ܝܠܗ؟ 5، ܒܟܬܒܢ 7. 7 ܝܬܪ 5 ܟܡܐ ܝܠܗ؟ 12. 2 ܒܝܬ 12، 2 ܓܗ̈ܐ 12 ܝܠܗ 24، ܦܐܫ 24 ܡܝܬܪ̈ܐ ܚܕܝܪܐ ܕܐܘܐ ܡܬܝܚܐ. ܫܘܐܠ 2، ܐܝܬܠܝ ܚܕܝܪܐ ܐܘܐ ܐܣܟܝܡܐ ܠܐ ܝܠܗ ܠܐ ܡܪܒܥܐ ܘܠܐ ܡܬܝܚܐ ܘܐܠܥܐ ܕܝܗ ܡܫܚܠܦܐ ܝܠܗ، ܐܝܓܗ ܕܠܐ ܗܘܐ ܠܐ ܡܪܒܥܐ ܘܠܐ ܡܬܝܚܐ، ܐܢܐ ܟܠܝܗܝ ܐܠܥܐ ܒܬ ܥܒܕܢܗ ܟܘܢܫܐ. 20 ܝܬܪ 16 ܝܬܪ 12 ܟܠܝܗܝ ܒܬ ܥܒܕܢܗ ܟܘܢܫܐ، ܦܠܛܐ ܠܝ ܚܕܝܪܐ 48 ܣܢܬܝܡܬܪ̈ܐ. ܫܘܐܠ 3، ܐܝܬܠܝ ܐܘܐ ܡܪܒܥܐ. ܡܕܡ ܕܐܝܬܠܝ ܡܪܒܥܐ ܒܟܬܒܢ ܩܢܘܢ ܕܚܕܝܪܐ ܕܡܪܒܥܐ. ܚܕܝܪܐ ܫܘܐ 4 ܓܗ̈ܐ ܐܠܥܐ. ܒܟܬܒܢ ܫܘܐ 4 ܒܨܠܝܐ ܒܝܬ ܐܠܥܐ ܟܡܐ ܝܠܗ؟ ܐܠܥܐ ܝܠܗ 7، ܝܥܢܝ 4 ܓܗ̈ܐ 7، 4 ܒܝܬ 7 ܟܡܐ ܝܠܗ؟ 28 ܡܝܬܪ̈ܐ ܚܕܝܪܐ ܕܐܘܐ ܡܪܒܥܐ. ܫܘܐܠ ܕ4، ܐܝܬܠܝ ܐܘܐ ܐܣܟܝܡܐ ܐܠܥܐ ܕܝܗ ܡܫܚܠܦܐ ܝܠܗ. ܐܢ ܗܘܝ ܐܠܥܐ ܡܫܚܠܦܐ ܟܠܝܗܝ ܒܬ ܥܒܕܢܗ ܟܘܢܫܐ، 6 ܝܬܪ 6 ܝܬܪ 8 ܝܬܪ 5، ܚܕܝܪܐ ܦܐܫ 25 ܡܝܬܪ̈ܐ. ܐܢܐ ܫܘܐܠܐ ܕ13 ܗܕܟ ܒܫܪܚ ܠܗ. ܐܘܐ ܝܠܗ ܡܬܝܚܐ، ܒܟܬܒܢ ܩܢܘܢ ܕܡܬܝܚܐ. ܐܘܐ ܝܠܗ ܡܪܒܥܐ، ܐܢܐ ܬܪܝ ܐܠܥܐ ܗܪ 11 ܝܠܗ، ܣܒܒ ܡܪܒܥܐ ܝܠܗ. ܐܘܐ ܙܐ ܝܠܗ ܡܬܝܚܐ، ܐܢ ܗܘ ܐܘܐ 5، ܐܦ ܐܘܐ 5 ܝܠܗ، ܐܢ ܗܘ ܐܘܐ ܐܠܥܐ 2 ܣܢܬܝܡܬܪ̈ܐ، ܐܦ ܐܘܐ 2 ܒܬ ܗܘܐ. ܐܦ ܐܘܐ ܡܪܒܥܐ، ܟܠܝܗܝ ܐܠܥܐ ܕܝܗ 13 ܝܠܗ. ܟܬܒܚ ܩܢܘܢ ܕܚܕܝܪܐ ܕܡܪܒܥܐ ܘܡܬܝܚܐ ܘܒܫܪܚ ܠܗ ܒܢܦܣ ܕܐܘܪܚܐ. ܦܪܩ ܠܗ ܕܘܪܫܐ ܕܝܢ ܕܐܘܐ ܡܠܘܐܐ، ܒܫܩܠܚ ܕܪܫܐ ܚܡܝܫܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܕܚܡܫܐ، ܐܝܬܠܝ ܫܛܝܚܘܬܐ، ܫܛܝܚܘܬܐ ܕܐܣܟܝܡܐ ܡܐ ܝܠܗ ܣܘܟܠܐ ܕܝܗ. ܫܩܠܚ ܛܘܦܣܐ، ܒܥܐ ܡܪܬܝܢ ܕܡܟܣܐ ܬܪܥܐ ܕܒܝܬ ܚܝܦܐ ܒܡܩܦܣܐ ܕܚܕ ܨܦܝܐ ܡܪܒܥܐ ܕܐܣܟܝܡܐ. ܐܘܐ ܬܪܥܐ ܕܚܝܦܐ ܐܝܬܠܗ ܡܪܬܝܢ، ܒܥܐ ܟܠܗ ܡܠܐ ܠܗ ܒܐܢܐ ܡܩܦܣܐ ܟܠܗ ܬܕ ܡܠܐ ܘܟܝܐ ܡܬܪܥܐ. ܚܙܐ ܠܗ ܗܘ ܕܡܨܐ ܕܡܬܒ ܐܫܬܐ ܣܕܪ̈ܐ، ܓܘ ܟܠ ܣܕܪܐ ܬܡܢܝܐ ܡܪܒܥ̈ܐ. ܟܡܐ ܡܪܒܥ̈ܐ ܒܬ ܡܬܒ؟ ܗܘܠ ܚܙܝܐ ܗܘ ܡܨܐ ܡܬܒ ܐܫܬܐ ܣܕܪ̈ܐ، ܓܘ ܟܠ ܣܕܪܐ ܟܡܐ؟ ܬܡܢܝܐ ܡܪܒܥ̈ܐ، ܝܥܢܝ ܐܫܬܐ ܪ̈ܙܐ ܝܠܗ ܘܥܡܘܕܐ ܝܠܗ ܬܡܢܝܐ. ܕܐܟܝ ܒܝܕܥܢ ܐܢܐ ܟܠܝܗܝ ܡܪܒܥ̈ܐ ܟܡܐ ܝܠܗ؟ ܡܦܠܛܢ ܫܛܝܚܘܬܐ ܕܝܗ، ܐܝܐ ܝܠܗ ܣܘܟܠܐ ܕܫܛܝܚܘܬܐ، ܐܝܓܗ ܕܡܦܠܛܢ ܠܗ ܟܠܝܗܝ ܡܢܝܢ ܠܗ ܟܡܐ ܝܠܗ، ܐܝܐ ܣܘܟܠܐ ܕܝܗ ܝܠܗ ܫܛܝܚܘܬܐ ܕܐܘܐ ܐܣܟܝܡܐ. ܒܬ ܥܒܕܢ ܥܘܦܦܐ، 5 ܒܝܬ 8، 5 ܓܗ̈ܐ 8 ܝܢ ܟܠܝܗܝ ܡܢܝܢ ܠܗ، ܕܪܣܬ ܝܠܗ ܬܪܬܢܝ ܐܘܪ̈ܚܬܐ. 5 ܓܗ̈ܐ 8 ܝܠܗ 48، ܝܥܢܝ ܫܛܝܚܘܬܐ ܕܐܘܐ ܬܪܥܐ ܟܠܗ ܟܡܐ ܝܠܗ؟ 48 ܡܪܒܥ̈ܐ. مثلا ܐܢ ܒܥܝܢ ܝܕܥܢ غرفة ܟܡܐ ܝܠܗ ܫܛܝܚܘܬܐ ܕܝܗ، ܡܢܝܢ ܠܗ ܟܠܝܗܝ ܟܫܝ̈ܐ، ܟܠܝܗܝ ܟܫܝ̈ܐ ܟܡܐ ܦܠܛܝ ܠܗ، ܐܝܐ ܝܠܗ ܫܛܝܚܘܬܐ ܕغرفة. ܫܩܠܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ. ܐܝܬܠܝ ܛܘܦܣܐ ܬܪܝ، ܐܝܬܠܝ ܐܘܐ ܐܣܟܝܡܐ، ܗܘܠ ܡܪܐ ܚܫܒܢ ܫܛܝܚܘܬܐ ܕܐܗܐ ܐܣܟܝܡܐ. ܕܐܟܝ ܡܦܠܛܢ ܠܗ؟ ܩܕܡܝܐ، ܬܪܝ ܣܗܡ̈ܐ ܝܠܗ ܐܘܐ ܐܣܟܝܡܐ، ܐܘܐ ܚܕ ܣܗܡܐ، ܐܘܐ ܚܕ ܣܗܡܐ. ܩܕܡܝܐ ܐܘܐ ܡܦܠܛܢ، ܐܚܪܝܐ ܐܘܐ، ܝܢ ܐܢ ܒܥܝܢ ܟܠܝܗܝ ܡܢܝܢ ܠܗ ܡܦܠܛܢ ܠܗ. ܐܝ ܐܘܪܚܐ ܒܣܢܝܐ ܛܠܝ ܐܝ ܒܫܪܝܢ. ܐܝܬܠܝ ܐܢ ܥܒܕܢ ܒܐܘܪܚܐ ܕܥܘܦܦܐ، ܩܕܡܝܐ ܒܣ ܐܘܐ ܣܗܡܐ ܒܫܩܠܢ. ܐܝܬܠܝ ܐܪܒܥܐ ܣܕܪ̈ܐ، ܒܝܬ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܥܡܘܕ̈ܐ. ܒܬ ܐܡܪܢ 4 ܒܝܬ 5، 20 ܝܠܗ. ܕܝܗ ܒܬ ܐܬܝܢ ܐܘܐ ܣܗܡܐ ܝܠܗ ܦܝܫܐ ܠܝ. ܐܝܬܠܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ ܣܕܪ̈ܐ ܡܢ ܚܕ، ܬܪܝ، ܡܢ ܬܪܝ ܥܡܘܕ̈ܐ. ܝܥܢܝ 8 ܒܝܬ 2 ܦܠܛܐ ܠܝ 16. ܐܝܐ 20 ܘܐܝܐ 16 ܒܬ ܥܒܕܢ ܠܗ ܟܘܢܫܐ، ܦܠܛܐ ܠܝ 36. ܝܥܢܝ ܫܛܝܚܘܬܐ ܕܐܘܐ ܐܣܟܝܡܐ 36 ܝܠܗ. ܐܢ ܐܬܝܢ ܡܢܝܢ ܠܗ ܟܠܝܗܝ ܡܪܒܥ̈ܐ ܚܕ ܚܕ، ܦܠܛܝ ܠܝ 36 ܡܪܒܥ̈ܐ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܚܫܒܢ ܠܫܛܝܚܘܬܐ. ܫܘܐܠܐ ܩܕܡܝܐ، ܕܐܟܝ ܡܦܠܛܢ ܫܛܝܚܘܬܐ؟ ܐܝܬܠܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܣܕܪ̈ܐ ܒܝܬ ܬܠܬܐ ܥܡܘܕ̈ܐ. ܒܬ ܥܒܕܢ 5 ܒܝܬ 3 ܦܠܛܐ 15. ܐܝܐ ܫܛܝܚܘܬܐ ܕܐܘܐ ܐܣܟܝܡܐ. ܫܛܝܚܘܬܐ ܕܐܘܐ ܐܝܬܠܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܘܚܕ، ܬܪܝ، ܬܠܬܐ، ܐܪܒܥܐ. 6 ܒܝܬ 4 ܝܢ 4 ܒܝܬ 6 ܒܬ ܥܒܕܢ ܦܠܛܐ ܠܝ 24. ܐܘܐ ܐܣܟܝܡܐ ܩܕܡܝܐ ܐܘܐ ܣܗܡܐ ܒܫܩܠܢ ܘܚܪܝܐ ܐܘܐ ܣܗܡܐ. ܐܢ ܫܩܠܢ ܐܘܐ ܣܗܡܐ، ܒܬ ܐܡܪܢ ܚܕ، ܬܪܝ، ܬܪܝ ܥܡܘܕ̈ܐ ܒܝܬ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܬܪܝ ܥܡܘܕ̈ܐ ܒܝܬ ܬܡܢܝܐ ܣܕܪ̈ܐ، ܬܪܝ ܒܝܬ ܬܡܢܝܐ ܟܡܐ ܝܠܗ؟ 16. ܟܬܒܢ 16، ܕܝܗ ܦܝܫܐ ܠܝ ܐܘܐ. ܬܪܝ ܥܡܘܕ̈ܐ ܒܬܪܝ ܣܕܪ̈ܐ، ܬܪܝ ܒܝܬ ܬܪܝ ܟܡܐ ܝܠܗ؟ ܐܪܒܥܐ. 16 ܝܬܝܪ ܐܪܒܥܐ ܦܠܛܐ ܠܝ 20، ܟܠܝܗܝ ܡܢܝܢܝܗܝ ܗܠ ܓܕ ܡܛܝܢ ܗܪ ܠ20. ܚܫܒܢ ܠܫܛܝܚܘܬܐ، ܐܝܬܠܝ ܬܪܝ ܥܡܘܕ̈ܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ ܣܕܪ̈ܐ، ܬܪܝ ܒܝܬ ܬܡܢܝܐ 16 ܝܠܗ. ܐܟܐ ܐܝܬܠܝ ܚܡܫܐ ܥܡܘܕ̈ܐ ܒܚܡܫܐ ܣܕܪ̈ܐ، ܚܡܫܐ ܒܝܬ ܚܡܫܐ ܦܠܛܐ 25. ܠܐܟܐ ܐܝܬܠܝ ܩܕܡܝܐ ܐܘܐ ܩܛܥܐ ܡܚܫܒܢܢ. ܐܝܬܠܝ ܬܪܝ ܥܡܘܕ̈ܐ ܒܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܒܬܡܢܝܐ ܣܕܪ̈ܐ، ܬܪܝ ܒܝܬ ܬܡܢܝܐ 16 ܝܠܗ. ܠܐܟܐ ܐܝܬܠܝ ܬܪܝ ܘܚܕ، ܬܪܝ، ܬܠܬܐ، ܬܪܝ ܒܝܬ ܬܠܬܐ ܦܠܛܐ ܐܫܬܐ. ܐܦ ܐܟܐ نفس ܕܐܝ، ܬܪܝ ܒܝܬ ܬܠܬܐ ܦܠܛܐ ܐܫܬܐ، 16 ܒܬ ܥܒܕܢ ܝܬܝܪ ܐܫܬܐ، ܝܬܝܪ ܐܫܬܐ، ܦܠܛܐ ܠܝ 28. ܫܛܝܚܘܬܐ ܕܐܘܐ ܐܣܟܝܡܐ ܝܠܗ 28، ܝܢ ܡܢܝܢܐ ܟܠܝܗܝ ܦܠܛܢ ܫܛܝܚܘܬܐ ܕܝܗ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܫܬܝܬܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܫܬܝܬܝܐ ܐܝܬܠܝ ܕܘܪܬܐ ܘܕܪܓܐ. ܒܫܩܠܚ ܡܐ ܝܠܗ ܣܘܟܠܐ ܕܕܘܪܬܐ. ܐܝܬܠܝ ܐܝܐ ܚܘܕܪܐ، ܐܝܬܠܝ ܦܠܓܐ ܕܩܛܪܐ ܐܠܦ ܡܝܡ. ܐܢ ܗܘܐ ܠܝ ܚܕ ܦܠܓܐ ܕܩܛܪܐ ܐܚܪܢܐ ܟܣ ܕܗܘ ܡܓܘܓܢܗ، ܒܬ ܐܡܪܢ ܒܝܬ ܡܝܡ. ܐܟܐ ܐܘܐ ܐܠܥܐ ܘܐܘܐ ܐܠܥܐ ܗܘܠ ܬܪܣ ܠܝ ܙܘܝܬܐ. ܐܘܐ ܦܠܓܐ ܕܩܛܪܐ ܟܡܐ ܕܐܙܠ ܪܚܩܐ، ܐܬܐ ܠܐܟܐ ܘܐܬܐ ܠܐܟܐ، ܐܝܐ ܙܘܝܬܐ ܦܝܫܐ ܓܘܪܬܐ، ܟܡܐ ܕܐܙܠ، ܐܙܠ، ܐܙܠ، ܦܝܫܐ ܓܘܪܬܐ ܗܠ ܕܐܪ نفس ܫܘܦܐ ܕܝܗܘܐ. ܐܢ ܕܐܪ ܠܐܟܐ، ܐܝܐ ܝܐܡܪܚ ܠܗ ܕܘܪܬܐ ܓܡܝܪܬܐ، ܙܒܪܗ ܚܕ ܕܘܪܐ كامل. ܕܘܪܬܐ ܓܡܝܪܬܐ ܟܡܐ ܕܪܓܐ ܝܠܗ؟ 360 ܕܪܓܐ. ܐܟܐ ܐܝܬܠܝ ܚܘܦܛܐ. ܐܝܐ ܚܘܕܪܐ ܡܦܠܢܐ ܠܐܪܒܥܐ ܣܗܡ̈ܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܘܡܬܝܢ ܬܪܝ ܫܪܝܛ̈ܐ ܣܡܘܩ̈ܐ، ܡܬܢܝ ܪܫ ܚܕܕܐ ܘܡܫܪܝܢ ܡܓܘܓܢ ܚܕ ܡܢ ܫܪܝܛܐ ܗܠ ܠܐܟܐ، ܗܠ ܗܘ ܚܛܐ ܩܕܡܝܐ. ܐܝܐ ܩܡ ܡܓܘܓܢܐ ܚܕܐ ܓܗܐ، ܐܝܐ ܝܐܡܪܚ ܠܗ ܪܘܒܥܐ ܕܕܘܪܬܐ، ܪܘܒܥܐ ܕܕܘܪܬܐ ܝܠܗ ܚܕ ܪܫ ܐܪܒܥܐ. ܘܡܫܘܚܬܐ ܕܝܗ ܟܡܐ ܝܠܗ؟ 90 ܕܪܓܐ، ܣܒܒ ܙܘܝܬܐ ܙܩܝܦܬܐ ܝܠܗ. ܐܢ ܐܬܝܢ ܡܓܘܓܢܐ ܚܕܐ ܓܗܐ ܐܚܪܬܐ، ܐܝܐ ܚܕ، ܐܝܐ ܬܪܝ ܡܓܘܓ ܠܝ، ܨܠܐ ܠܗ ܠܬܚܬ، ܝܥܢܝ ܟܡܐ ܓܘܓ ܠܗ؟ ܬܪܝ ܓܗ̈ܐ. ܐܝܐ ܦܠܓܐ ܕܚܘܕܪܐ ܦܝܫܠܗ، ܝܥܢܝ ܝܐܡܪܚ ܠܗ ܦܠܓܐ ܕܕܘܪܬܐ، ܣܒܒ ܦܠܓܐ ܕܚܘܕܪܐ ܓܘܝܓܐ ܠܝ ܗܘܠܗ ܦܝܫܐ ܦܠܓܐ ܐܚܪܬܐ. ܦܠܓܐ ܕܕܘܪܬܐ ܟܡܐ ܝܠܗ؟ 180، ܣܒܒ ܐܟܐ 90 ܘܐܦ ܐܝܐ 90، ܟܡܐ ܦܝܫܝ؟ ܬܪܝ ܬܢܝ 90، ܝܬܝܪ 90، ܦܝܫܐ 180. ܐܝܐ ܝܐܡܪܚ ܠܗ ܦܠܓܐ ܕܕܘܪܬܐ. ܐܝܬܠܝ ܐܢ ܡܓܘܓܢܐ ܚܕܐ ܓܗܐ ܐܚܪܬܐ، ܝܥܢܝ ܚܕ، ܬܪܝ، ܬܠܬܐ ܓܗ̈ܐ ܓܘܓ ܠܗ، ܦܝܫܠܗ ܠܐܟܐ. ܬܠܬܐ ܓܗ̈ܐ ܓܘܓ ܠܗ، ܝܥܢܝ ܬܠܬܐ ܓܗ̈ܐ 90 ܘ90 ܘ90، 90 ܘ90 ܘ90، ܟܡܐ ܦܝܫܐ؟ 270. ܘܓܘܓ ܠܗ ܬܠܬܐ ܓܗ̈ܐ ܡܢ ܕܘܪܬܐ، ܬܠܬܐ ܣܗܡ̈ܐ ܡܢ ܕܘܪܬܐ، ܝܥܢܝ ܬܠܬܐ ܪܫ ܐܪܒܥܐ ܡܢ ܕܘܪܬܐ، ܬܠܬܐ ܪܘܒܥ̈ܐ ܕܕܘܪܬܐ. ܘܐܢ ܕܐܪ ܐܘܐ ܣܗܡ ܚܕܐ ܓܗܐ ܐܚܪܬܐ ܒܫܘܦܐ ܕܝܗ، ܒܬ ܐܡܪܚ ܦܝܫܠܗ ܕܘܪܬܐ كامل، ܙܒܪܗ كامل، ܕܥܪܗ ܒܫܘܦܐ ܕܝܗ. ܕܘܪܬܐ كامل ܐܡܪܢ ܟܡܐ ܝܠܗ؟ 360 ܕܪܓܐ. ܫܪܚ ܚܕܟܡܐ ܫܘܐܠ ܕܐܘܐ ܡܠܘܐܐ ܒܘܫ ܦܪܡܝܬܘܢ. ܐܟܐ ܒܚܙܚ ܡܫܘܚܬܐ ܕܐܝܐ واضح ܝܠܗ ܡܢ رسم 90 ܕܪܓܐ ܝܠܗ. ܐܝܐ ܡܫܘܚܬܐ ܕܐܟܝ ܡܦܠܛܚ ܠܗ؟ ܐܝܬܠܝ ܐܝܐ ܢܩܠܢܝܬܐ ܕܙܘܝܬܐ ܕܝܗ ܒܫܩܠܚ ܕܪܫܐ ܕܐܬܐ ܡܠܦܢܚ ܘܕܐܟܝ ܡܦܠܛܝܬܘܢ ܠܗ ܡܫܘܚܬܐ ܕܙܘܝܬܐ ܒܕܝܗ. ܡܬܚ ܠܗ ܡܣܛܪܐ ܒܪܫܐ ܕܝܗ ܘܡܦܠܛܚ ܠܗ ܡܫܘܚܬܐ ܕܐܝܐ ܦܠܛܐ 120. ܐܦ ܐܝܐ ܗܕܟ ܘܐܦ ܐܝܐ ܗܪ ܗܕܟ. ܒܨܠܚ ܫܘܐܠ ܕܐܠܬܚ، ܟܬܘ ܪܘܒܥܐ ܕܕܘܪܬܐ ܝܢ ܦܠܓܐ ܕܕܘܪܬܐ ܝܢ ܬܠܬܐ ܪܘܒܥܐ ܕܕܘܪܬܐ ܐܘ ܕܘܪܬܐ ܓܡܝܪܬܐ ܪܫ ܕܐܢܐ ܐܪܒܥܐ ܪ̈ܘܫܡܐ. ܐܟܐ ܗܘܠܗ ܓܘܓܬܐ ܡܐܟܐ ܠܐܟܐ، ܝܥܢܝ ܚܕ ܪܘܒܥܐ، ܬܪܝ ܪܘܒܥ̈ܐ، ܘܗܘܠܗ ܓܘܓܬܐ ܬܪܝ ܓܗ̈ܐ، ܘܦܠܓܐ ܕܕܘܪܬܐ ܗܘܠܗ ܓܘܓܬܐ ܠܗ ܦܠܓܐ ܝܠܗ ܦܝܫܐ، ܝܥܢܝ ܟܡܐ ܒܟܬܒܢ؟ ܚܕ ܥܠ ܬܪܝ. ܦܠܓܐ ܕܕܘܪܬܐ ܟܡܐ ܝܠܗ؟ 180 ܕܪܓܐ. ܐܝܬܠܝ ܠܐܟܐ، ܒܣ ܠܐܟܐ ܝܠܗ ܓܘܓܬܐ، ܝܥܢܝ ܒܣ ܚܕ ܣܗܡܐ، ܪܘܒܥܐ ܕܕܘܪܬܐ ܝܠܗ ܓܘܓܬܐ، ܝܥܢܝ ܒܣ 90 ܕܪܓܐ. ܫܘܐܠ ܬܠܬܐ، ܐܟܐ ܗܘܠܗ ܓܘܓܬܐ ܗܠ ܠܐܟܐ، ܒܣ ܪܘܒܥܐ ܝܠܗ ܦܝܫܐ، ܝܥܢܝ ܬܠܬܐ ܪܘܒܥ̈ܐ ܝܠܗ ܓܘܓܬܐ، ܟܬܒܢ ܬܠܬܐ ܪܫ ܐܪܒܥܐ، ܬܠܬܐ ܪܘܒܥ̈ܐ ܟܡܐ ܝܠܗ؟ 270 ܕܪܓܐ. ܐܟܐ ܗܘܠܗ ܐܬܝܬܐ ܡܢ ܕܐܟܐ ܘܗܘܠܗ ܕܥܪܬܐ ܠنفس ܫܘܦܐ، ܝܥܢܝ ܗܘܠܗ ܙܒܪܬܐ ܕܘܪܬܐ ܓܡܝܪܬܐ، ܕܘܪܬܐ ܓܡܝܪܬܐ ܝܐܡܪܚ ܠܗ ܚܕ، ܟܬܒܚ ܚܕ ܕܘܪܬܐ ܓܡܝܪܬܐ. ܦܪܩ ܠܗ ܕܘܪܫܐ ܕܝܢ ܕܐܘܐ ܡܠܘܐܐ، ܒܫܩܠܚ ܕܪܫܐ ܫܒܝܥܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܫܒܝܥܝܐ ܝܠܗ ܕܪܫܐ ܐܚܪܝܐ ܡܢ ܦܣܘܩܐ ܕܝܢ. ܝܠܗ ܡܫܚܬܐ ܕܙܘܝܬܐ. ܡܫܚܬܐ ܕܙܘܝܬܐ ܕܐܟܝ ܡܫܚܚ ܠܗ ܡܫܘܚܬܐ ܕܙܘܝܬܐ، ܕܐܟܝ ܒܝܕܥܚ ܙܘܝܬܐ ܟܡܐ ܝܠܗ ܡܫܘܚܬܐ ܕܝܗ. ܡܢܕܝ ܩܕܡܝܐ ܫܩܠܚ ܙܘܝܬܐ ܡܐ ܝܠܗ. ܙܘܝܬܐ ܝܠܗ ܐܘ ܫܘܦܐ ܕܟܦܫܝ ܬܪܝ ܐܠܥ̈ܐ ܡܚܕܕܐ ܓܘ ܕܐܝܐ ܢܘܩܙܬܐ، ܐܝܐ ܢܘܩܙܬܐ ܝܐܡܪܚ ܠܗ ܙܘܝܬܐ، ܝܥܢܝ ܐܘܐ ܐܠܥܐ ܘܐܘܐ ܐܠܥܐ ܐܟܐ ܝܠܗ ܡܛܝܐ ܠܚܕܕܐ، ܐܝ ܕܘܟܐ ܝܐܡܪܚ ܠܗ ܙܘܝܬܐ ܙܩܝܦܬܐ. ܡܐܝܟܐ ܒܝܕܥܢ ܐܝܐ ܙܘܝܬܐ ܟܡܐ ܝܠܗ ܡܫܘܚܬܐ ܕܝܗ؟ ܡܣܛܪܐ ܝܢ ܢܩܠܢܝܬܐ ܕܙܘܝܬܐ، ܐܘܐ ܡܣܛܪܐ ܡܦܠܚܚ ܠܗ ܬܕ ܝܕܥܚ ܡܫܘܚܬܐ ܕܙܘܝܬܐ ܟܡܐ ܝܠܗ. ܐܦ ܓܘ ܕܪܫܐ ܕܐܫܬܐ ܓܘ ܕܐܢܐ رسومات ܕܙܘܝܬܐ ܝܡܨܚ ܡܦܠܚܚ ܠܗ ܬܕ ܡܫܟܚܚ ܠܗ ܡܫܘܚܬܐ ܕܟܠ ܙܘܝܬܐ. ܐܝܐ ܢܩܠܢܝܬܐ ܡܬܢܐ ܠܐܟܐ، ܡܬܢܐ ܪܫ ܚܕ ܡܢ خطوط، ܝܢ ܐܘܐ ܝܢ ܐܘܐ، ܡܬܢܐ ثابت ܗܠ ܦܠܓܐ ܠܙܡ ܗܘܝܐ ܒܕܘܟܐ ܕܙܘܝܬܐ. ܦܠܓܐ ܕܡܣܛܪܐ ܒܬ ܗܘܝܐ ܒܕܘܟܐ ܕܠܐܟܐ، ܡܬܘܢܐ، ܐܘܐ خط ܒܬ ܗܘܐ عدل، ܐܘ خط ܐܚܪܢܐ ܒܬ ܗܘܐ مقابل ܕأرقام. ܒܚܙܝܢ ܐܝܐ ܙܘܝܬܐ مقابل ܕܟܡܐ ܝܠܗ، ܐܝܐ ܝܠܗ ܡܫܘܚܬܐ ܕܕܐܝܐ ܙܘܝܬܐ. ܐܢ ܚܙܝܢ ܡܣܛܪܐ مقابل ܕܐܢܝ ܠܡܢܝܢܐ مقابل ܕ50، ܝܥܢܝ ܡܫܘܚܬܐ ܕܙܘܝܬܐ ܕܓܡܠ ܒܝܬ ܐܠܦ ܝܠܗ 50 ܕܪ̈ܓܐ. ܫܪܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ. ܡܨܬ ܡܫܚܬ ܠܙܘܝܬܐ ܪܫܝܡܬܐ ܒܐܝܟܢܘ̈ܬܐ ܡܫܚܠܦ̈ܐ. ܙܗܘܪ ܐܡܝܢܐܝܬ ܕܗܘܬ ܩܢܛܪܘܢ ܕܢܩܠܢܝܬܐ ܘܪܡܙܐ ܕܣܝܦܪ ܥܠ ܚܕ ܐܠܥܐ ܡܢ ܐܠܥ̈ܐ ܕܙܘܝܬܐ. ܢܩܠܢܝܬܐ ܡܬܢܐ ܠبداية ܕܗܘ خط، ܒܣ ܦܠܓܐ ܕܝܗ ܡܬܢܐ، ܡܢ ܦܠܓܐ ܡܬܢܐ ܪܫ ܕܗܘ خط ܩܕܡܝܐ، ܐܘ خط ܬܪܝ ܒܬ ܗܘܐ مقابل ܙܘܝܬܐ. ܒܝܬܒܢ ܚܙܝܢ ܡܢ ܕܐܟܐ ܠܕܐܟܐ ܟܡܐ ܝܠܗ ܐܝ ܙܘܝܬܐ، ܒܚܙܝܢ ܐܟܐ 120 ܕܪܓܐ ܝܠܗ. ܐܢ ܗܘܝܢ ܡܢ ܕܐܟܐ ܡܬܘܬܐ ܠܡܣܛܪܐ ܡܐܟܐ ܡܢܝܢ، ܐܢ ܗܘܝܢ ܡܢ ܕܐܟܐ ܡܬܘܬܐ ܠܡܣܛܪܐ ܡܐܟܐ ܡܢܝܢ. ܐܚܢܝ اتجاه ܕܙܘܝܬܐ ܕܝܢ ܗܕܟܐ ܝܠܗ، ܝܥܢܝ ܡܐܟܐ ܡܢܝܢ ܦܝܫܐ 120 ܕܪܓܐ. ܙܘܝܬܐ ܡܝܡ ܗܐ ܙܝܢ ܝܠܗ 120 ܕܪܓܐ. ܡܫܘܚܬܐ ܕܙܘܝܬܐ ܐܚܪܬܐ، ܙܝܢ ܘܘ ܗܐ، ܙܝܢ ܘܘ ܗܐ ܟܡܐ ܝܠܗ؟ ܐܘܐ خط ܗܘܢ ܡܬܘܬܐ ܠܗ ܪܫ ܕܗܘ، ܪܫ خط. ܐܝܐ ܙܘܝܬܐ ܡܬܢܐ ܪܫ ܕܗܘ خط. ܒܝܬܒܢ ܚܙܝܢ ܐܘ ܐܚܪܢܐ ܟܡܐ ܝܠܗ. ܬܣܩܢ ܚܙܝܢ ܡܘ ܣܒܒ ܡܢܝܢ، ܠܐ ܡܘ ܣܒܒ ܡܐܟܐ ܝܢ ܡܬܘܬܐ ܠܡܣܛܪܐ. مقابل ܕܟܡܐ ܝܠܗ؟ مقابل ܕ45، ܝܥܢܝ ܙܝܢ ܘܘ ܗܐ ܝܠܗ 45 ܕܪܓܐ. ܡܫܘܚܬܐ ܕܓܡܠ ܒܝܬ ܐܠܦ ܚܙܝܢ ܟܡܐ ܝܠܗ؟ ܡܬܢܐ ܡܣܛܪܐ ܡܢ ܦܠܓܐ ܗܠ ܠܐܟܐ ܘܠܐ ܡܓܘܝܓܢ، ܘܡܐܟܐ ܒܚܙܝܢ مقابل ܕܟܡܐ ܝܠܗ. ܐܢ ܚܙܝܢ ܐܟܐ ܡܫܘܚܬܐ ܕܙܘܝܬܐ مقابل ܕܟܡܐ ܝܠܗ؟ مقابل ܕ90، ܝܥܢܝ ܓܡܠ ܒܝܬ ܐܠܦ ܝܠܗ 90 ܕܪܓܐ. ܐܦ ܫܘܐܠܐ ܒܐܘܪܚܐ ܕܢܩܠܢܝܬܐ ܒܫܪܚ ܠܗ، ܠܐ ܡܨܚ ܫܪܚ ܠܗ ܒܠܕܐܝ، ܟܠ ܚܕ ܡܝܬ ܢܩܠܢܝܬܐ ܕܗܘ ܒܫܪܐ ܠܗ ܒܐܝܐ ܐܘܪܚܐ. ܦܪܩ ܠܗ ܕܘܪܫܐ ܕܝܢ ܕܐܘܐ ܡܠܘܐܐ، ܦܪܩ ܠܗ ܟܠܗ ܦܣܘܩܐ. ܛܠܒܐ ܝܘܢ ܡܢ ܟܝܬܐ ܛܠܝܟܘܢ، ܦܘܫ ܒܫܝܢܐ.